ကျွန်တော်ရဲ့မိတ်ဆွေများအားလုံးပဲမင်္ဂလာပါခင်ဗျာဇလန်းကောင်းလေးတွေတင်ဆက်ပေးဖို့အချိန်ခါဆက်ရောက်လာပါပြီဒီနေ့တင်ဆက်ပေးလိုက်တဲ့ဇလန်းလေးကိုလည်းခံစားနားဆင်ပေးကြပါအောင်ခင်ဗျာအဋ္ဌိရူပံဒဏံဟူသောစကားမှာမိမသားတို့၏အစဉ်အင်္ဂါသည်ဥစ္စာမြည်၏ဟုဖွင့်ဆိုခြင်းဖြစ်သည်ယခုကျွန်ုပ်ကအဋ္ဌိရူပံဘာလံဟုဆိုသဖြင့်စာချုပ်သူများစိတ်ခုသွားမြည်ဟုထင်ပါသည်ကျွန်ုပ်ဆိုလိုသည်မှာအစင်းလာသောမိမများအကျင့်စရိုက်ကောင်းမွန်မက၎င်း၏အစဉ်ရူပါကြောင့်လင်းကောင်းသားကောင်းရာပြီးစီးစိမ်ချမ်းသာဖြင့်ဘဝတစ်ချောင်းလုံးပျော်ချွင်စွာနေထိုင်နိုင်ကြမည်ဖြစ်ပြီးရုပ်ချောတော်လည်းအကျင့်စရိုက်မကောင်းသဖြင့်လင်းကောင်းသားကောင်းရာ၍စီးစိမ်ချမ်းသာဖြင့်နေထိုင်ရတော်လည်းဖောက်ပြန်တတ်သောစိတ်ရင်းကြောင့်ဒုက္ခရောက်ရပုံကိုတင်ပြလိုခြင်းဖြစ်သည်ဒီနေ့တွင်မန္တလေးထောင်မှအင်းစိန်ထောင်သို့ပြောင်းလဲလိုက်သောကျိုးသမားနှစ်ဦးရောက်ရှိလာသည်ထူးဆန်းသည်မှာမန်းနန်းစောဟူသောကျိုးသမားမိမနှင့်မောင်အေးမြင့်ဟူသောကျိုးသမားလူငယ်ကလေးဖြစ်သည်ကျွန်ုပ်ထောင်လုံးသက်တွင်ကျိုးသမားမိမကိုမမြင်ဘူးခဲ့ပါယခုမှတွေ့မြင်ခဲ့ရခြင်းဖြစ်သည်မန်းနန်းစောမှာအသက်30ကျော်ခန့်ချမ်းအမျိုးသမီးတူဖြစ်သည်ချမ်းအမျိုးသမီးဘီဘီအလွန်လှမခမ်းညားပြီးပန်းတို့ရောင်အသားရည်နှင့်မောင်ချေလျသောစံကေတာဇင်ယုံတောင်မြက်ခုံတမင်းပြိုးမှမြင်ဝန်းနှင့်ခန္ဓာကိုအချိုးဆက်မှလည်းကြာနာလှပသည်အပြစ်ဆိုးစရာပင်မရှိပါအမျိုးသမီးကျိုးသမားဟုမြည်သူမြပြော၍ယုံကြည်ကြမည်မဟုတ်သို့တော်သူမကလင်းငယ်မောင်အေးမြအားစီယုံပြီးလင်းကြီးဖြစ်သူအရာရှိကြီးဥပါကောင်းအားရဲ့ရဲ့ဆက်ဆက်တက်ဖြတ်ခဲ့သူဖြစ်သည်မောင်အေးမြမှာရိုးသားသူဖြစ်သည်အသက်20ကျော်ခန့်သာရှိသေးပြီးဆယ်တန်းအောင်မြင်သောနှစ်တွင်ဖခင်ဆုံးမသွားခဲ့သဖြင့်မိခင်အိုကြီးအားလှုပ်ကျွေးရန်မန်းနန်းစောတို့အင်ကြီးတို့ကားဒရိုက်ဘာဖြင့်ဝင်းရောက်လှုပ်ကင်ခဲ့သည်အရမောင်ကောင်းသူဖြစ်ပြီးအသားလက်၍ယောက်ျားပေသာခမ်းညားသည်မိခင်ကကုန်းစိမ်းချောင်းပြီးဖခင်ကလိုင်းကမောင်းသဖြင့်မောင်အေးမြင်လဲကျောင်းပိတ်ရများတွင်ဖခင်အားကူညီရင်းဆက်ပြင်းနှင့်ရေမောင်းတက်ခဲ့သည်မောင်အေးမြင့်တို့ကစည်ရင်သားများဖြစ်၍ယခင်မန္တလေးတရုတ်ဈေးအနီးတွင်ဖခင်ဤစနစ်ကြနာစူးစောင်းမှုကြောင့်ပြင်းထောင်သောမိုးအင်္ဂလိပ်ဖြင့်နေထိုင်နိုင်သည်အနိပဝင်းခြင်းကစင်ရသာရက်ွယ်ဖြစ်၍ဓနီမိုးထရန်ကာတဲကလေးများသာဖြစ်သည်မောင်အေးမြင့်ဆယ်တန်းအောင်မြင်ပြီးဖခင်ဥတုတော်ရုတ်တရက်ကားတိုက်မှုဖြစ်၍ဆုံးမသွားရာကျန်းရက်သူမိသားစုအတော်ကတိလင်းတာဖြစ်ကြရသည်ထိုအချိန်တွင်အိနီချင်းဥတန်ချောင်းမှမန်းနန်းစောတို့နေထိုင်သည့်ဈေးကြိုတော်အနိမတိုက်ကြည့်တွင်ဒရိုက်ဘာလိုကြောင်ပြောလာသည်ဥတန်ချောင်းမှာထိုအင်ကြီးမှာမာလီခေါ်ဥယျံမှုဖြစ်သည်ဥတန်ချောင်းတောင်းဝင်ယူဆက်သွယ်ပေးမှုကြောင်မောင်အေးမြင့်ဒရိုက်ဘာအလုပ်ကိုတန်းရသည်မောင်အေးမြင့်ဤတိတတ်မှုကားမောင်းဓာတ်ယုံသားမကကားဘာပြင်ဆင်တတ်ခြင်းကြောင်အင်ရှင်ဥပါကောင်းနှင့်မနန်းစောတို့ကသဘောကျကြသည်မောင်အေးမြင့်မှာဒရိုက်ဘာဖြစ်တော်လဲနားချိန်တွင်အားနေသူမဟုတ်အလုပ်ချပေးသူဥတန်ချောင်းအားကူညီရင်မျက်ချင်းပေးခြင်းပန်းပင်များအားရေလောင်ခြင်းအမှုများကိုဝိုင်းဝန်းကူညီပေးတတ်သည်ထို့ကြောင့်လဲဒရိုက်ဘာကားတွင်မကအင်ကြီးချင်းများ၏အပိုစုမိုးဘိုးများကိုလည်းမကြာခဏရတတ်သည်ထိုအိမ်တွင်မာစီရီကားနေကြီးနှင့်လင်းယိုဘာကားတစ်စီးရှိသည်လင်းယိုဘာကားဟုတော့ဥပါကောင်နေထွက်ရာတွင်၎င်းခေါက်ရိုက်သွားရာတွင်၎င်းသုံးတတ်သည်မာစီရီကားဟုတော့မရကျော်လေသုံးရံအတွေ့ဝဲပေးထားခြင်းဖြစ်သည်မောင်အေးမြတ်မှာမာစီဒီကာမောင်းရံတွေခံထားပေးခြင်းဖြစ်သည်မနန်းစောအားဥပါကောင်းကအလွန်အလိုလိုက်သည်အိမ်တောင်းတဲ့ဆဲနဲ့ကြောခဲ့တော်လေသားသမီးမထွန်းကားခဲ့ထို့ကြောင့်လဲဥပါကောင်းကမနန်းစောအားဇနီးမရလို့သမီးသားလို့ချစ်ခင်ယူရခဲ့သည်မနန်းစောကဈေးကြိုနှင့်ဤသဖြင့်စိတ်နှင့်ကြောက်စိတ်ရောင်းဝယ်လဲလုံသေးသည်ထို့ကြောင့်လဲအပေါင်းသင်အလွန်ဆန့်သည်သူတို့အင်ကြီးတို့ဧည့်သည်အဝင်အထွက်အလွန်များသည်ဥပါကောင်နေထွက်လျင်တပတ်ဆဲရက်ခန့်ကြားတတ်သည်ထိုအချိန်မျိုးတွင်မနန်းစောတို့အင်ကြီးမှာလေးကောင်ချင်းသမားများစွာဖြင့်စီကားလာသည်အိမ်ပေါ်များလည်းမနေရလာသမျှလူကိုထမင်းချိန်ထမင်းလက်ဖက်ရည်ချိန်လက်ဖက်ရည်တိုက်ကြွေးရသည်အချို့သူများဆိုလျင်ညနေမှပြန်တတ်ကြသဖြင့်မနန်းစောကဈေးကြီးသောအရင်များကိုပင်တိုက်တက်သေးသည်သူမကိုယ်တိုင်ကလည်းမိမဖြစ်လျက်
วิสกี้โซลงใจเด็ดดีอีดีมาโรอุบากองอาต้าพอมาชิดอเชียงยาดเวมันนั่นโซอาเต็มเบียทาจินพี่ดีทุ่งจงเลยเอเย่เพ่ลีกองเจนุมาตาดมีมาชิดอมันนั่นโซด้วยท้าวระพอมยาพี่จ่าดีมันนั่นโซมาทบะทเจงเสวยทวดเด็ดดีเนื้อเจนเสวยเจงอุโรเอ็งบอมยากาพิโรดีเสจูโรเนเอ็งมากันเนื้อพี่ทบะทเจ มันนั่นโซ่สีเวทวยานายมองเอี่ยมงาเชียนสวยวีนาวกาลายาดีสีเวยินเลยมันนั่นโซกาพ่อเดียมยาไซน์ด้วยเซียงเจ้าดูกูพิจารณาดีดีแต่ที่เสียงเจียมพี่วีเวดูเน่ด้วยปากกาพี่สีกูเปิดกายวีเสียงยูบีเชิงโตเยจามามองเอี่ยมงาหุยไลเตียดีโยดาโตมองเอี่ยมอามันนั่นโซกาอารมณ์ทบจ่าดีย้อนเวพี่โตเนียมยาด้วยมองเอี่ยมด้วย โมบูมยาสุดๆโมบูยาระดีมองเอี่ยมมาเวียเจียเจียด้วยเสียชายาบีเมียนาลวยยาตเพียมองเอี่ยมมาไรบ้ามาลีเอบีเอ็งจีพนาดูเลยพิลาโรดีพ่อเดียมยาอามันนั่นโซกามองเอี่ยมมาตู้มองพิจารณ์พิบยาระดีจะเนตเวนอุบากองอาไม่ทีลาดูตัวยังเลี้ยวบากาเนทวดวาดีเนี่ยมีมาเอียชาระโตมันนั่นโซจะเนตโซโซซีดีโนลาบี มองเอี่ยมอาอโบรามาล้างคอดีมองเอี่ยมยาวบีลาฮีมองเอี่ยมมามันเนี่ยคนในข้างอาเป็นยาวในบีพี่ดีเขาแก่มาจีจะโน่ยาวบาบีเอ้ยอามาเปียงเรียนตัวมาลูกก้าเต็มเปียนท่าเขาแก่มาจีทัวเชงอามองเอี่ยมมามาสิริกาเนจีอาเยสีเนจีพี่ดีจังเด็กขี้เวตัวยามีพี่เวก้าอาเอาไปเสียสีดีพี่นำยาอาจัดดี ชีกองบงพ่อยวีตั้งเชียงลบีเอ็งจะวางงูตั้งยวีพี่ดีไพรสีพี่ดีเชี่ยพี่ดีอีกาจีมาลงกองมวยวีขี้เวตัวยังเซิงคังกาจีพี่ดีเอ็งจะอะไรเสียชายดีมองเอี่ยมยาวลาโตชาวลาดากาลาด้วยไม่มีตัวเดียดีมาชาวเขาขันชีบีพี่วีหลังเลยจวนเลยบีพี่ดีมองเอี่ยมเยี่ยชูเวซาเลบีเดียทีมันนั่นโซกาเซมลาดีเอ็งพอเดียวดาเซนลายวี มองเอี่ยมด้วยก็พี่เนี่ยใกล้มองลาบุดีเอี่ยมพ่อกะก็เอี่ยมยี่ก็พี่เนี่ยมองซาเลยเบาม้าจีเจ้าดีช่วยหน่อยเด้อตัวมาช่วยซาอย่างไรเว้ยมาสิรอมองเลยมาเปียงเลยยาวบีนี่เลยซาซาอย่างไม่ทันเลยอาซากันซาทาเลยเบาเขาแก่มาเจนช่วยเจ้าดูจะมาเลยมองเอี่ยมอ่ะก้ากูร้องบอกท่านด้วยอย่ายินเลยยังคันไปท่าดีมันนั่นโซกะ อุ้ยซาชูกูเลยเว็บไปท่าดีเพื่อนีเพื่อนทายตัวยาด้วยอาเซนดันชิชิเว็บเซียนพี่ดีจะนายโจมามันนั่นโซเซนลาดีมองเอี่ยมยามยินดีเนี่ยงามมองอ่ะที่รู้สโรเล่ชดตาไปเอี่ยมาเปรูนี่นี่แล้วทุกเอโน่ตัดตาเยียตาตานานาเวมาอามากาใจท่ามองเอี่ยมงูอามากาไรบ้าพี่เนี่ยท่าดามบุบุโน่อามาเย่มองพี่เนี่ยท่าบิดาเขาเก็บมาจี เอ๋ล่ะตัวจ้าไหมท้องสันได้ช่วยสายยังพยาเวียนบีอามารอสมมุลากูซีบีนัดตาปัญญ์ยิ่งเสกจ้าไหมถ้ามามาเย่เจ้ายังเวคนเลยเสียดายยามากเวฮู้เล่ฮู้บาดีมันนั่นโซเจ้ายังเวจีจีเจเจเล่าได้ช่วยสายยังพยาดูตัวยาวปุ๊บจอบีอามารอสมมุลาอาใจเดือดสุดดังจัดดีฉันอวยเวียนพี่เวล่าใจใส่มือจังลาโรมาดีบ้า อภิโยคังโยชอุสาโบโดมันนั่นโซเดียวยองเวียนมาลงเอาเมียลาดีอชิจีเอาเมียบีเลนอมันนั่นโซกาช่วยสายยังพยาดูท่านมันตัวบีครอบเวบีบีอามารอสมมุลาไม่ต้องมีอาปูโซทับยันดีมันเลิกกับทเวเอาเป็นเลยจบีนอกูไม่ว่าแล้วส่งตัวยาวด้วยมันนั่นโซกากายะขันตะพีและพี่ใจจะใส่เชิดด้วยกายะเปียดีลาลีมองเลย ที่มันวันอุศเสียยาเลยมามากะที่เดียดตาตมีที่น้ากะมียงบองแรงแรงตัวเองท่านรอยว่าท่านเชียวว่ามันลีเสียวว่าเนี่ยมามารูนี่เลยจวนพ่อจ้องเชียกะเชียวว่าจิโก้ยาวเดชเชียวว่าจิกันนี่ช่วยสายยังพยากรุณเช่าตัวเองนี่ก็เลยไปมามารูกะมารอสมมุนายะมิวรีไปเขาแก่มาจีก้าเสียมองแกจ่าดีซีโรจิโก้พิจารณาบีโร่จ้องเด็กขี้กะซาเดนเบบี
Chechen yadi uduga, pion le dwadi. Esendo yadi udu, nguedegu, kanza yajin, piedi. Nase damain sakandwin. Keta naja yui. Nileza sajadi. Pionwe yoma, sayan piedole. Chuisayan piadwin, changea dwai yui. Santanai matomi. Nileza sajajin, piedi. Manansoga. Ameda seida, lonjadi. Tuya gondi hu, pioli, chidi. Mo emianga. Ameda masa. Saitaro Sadi Mauli Sa Sa Wao Sa Lurashien Tama Disakama Saita Meda Lele Sasa Sayare Takadali Jisa Dowe Dado Yadade Mamagaro Ame Heliasuin Gong Jade Eimaro Jetane Nauda Sadiara Mia Dibe Enga Pojiga Meda Weta Saita Majaipu Gue Ade Gilarole Jimia Lara Timaye ตู่อลุกก็ก้าวมาเยขี้จีถั่วเนี่ยรอมะมาเปลี่ยนลาบีตะคาตะคาพี่มะมาหายอกจ้าไม่ใช่เดอเปียวจีหลุดองกูกูกูคันอยู่ไม่เดมောင်เล่บัวเปอี้บาเรกวาลูเปียวลูล่อบัวหาอลั่วละซงสိတ်ช้ําตาซุมาเปดาเนี่ยง้าหมองมายีซาตนาชิบีลากวยไม่ใช่ได้บ่มาจีเยอเมออูจีกูหลุจ้วยเนี่ยรออะหลิสိတ်ดิแลมะมวยอาบาบู เจ้าก็มันได้สอดอดีอยู่ล่ะญาโมชูมาเปลี่ยนหยอดตะถาเบกองมาเล่ก็ใจมาเลยมาจี้เยไอ้นี่ปะวินจินมาย่อไม่ใช่ปูล่ะกวยปะวินจินก็ตะยุ่ดั่นเพ็ดลูตะยุ่มมาดิเว่ม้าเลยเจ้าก็เลยตะยุ่มมาดิกูไม่ใจปูตรุก็เลยใจจ๋ามาหมอบบ่าวูเม็งโหใจเด็ดลูถ้ามาหมอยิงเม็งก็ใจเด็ดลูเด้กะอะเด็ดจี้จี้อะเด็ดเงงๆเบี้ยเอาย้วยมาเลยม้องเลยเยมาจี้เย เช่นนั้นลูกผู้จัดการไม่เนาะจะโน้ตเหตุจีจีเด้งเงี้ยช่วยยาดมาบอกพี่เออะไรเขาเดมามาเลยที่ได้ไหมขันอยู่ท่าเดกูเถิดจีจีเด้งเงี้ยดูกูดูเช็ดจับบุตรพระนาคเวมองเลยมันนั่นสก้าสก้าเท่าไรมันอยู่ตามผิวเส้นต่อมองเอี่ยมไม่ได้ชาวะตัวเนี่ยขี้ทุกข์ขยับยันดีมันนั่นสรุปเวลาตัวเช่นจีมาเปลี่ยนเรื่องการนอนจีจังปุ่นจีทุ่ดีเสียวนิดเดียวชีดี เขามีเดทไดคลีดาสาวลูกท้าดอเลยอลงขันยาเจียงดีการรอจีมาได้ขลาดอเลนูเอกลีอาขันซาเย่เอจังลายวีนายูยังก้ามมดอเนียกลีพี่ดีทูชังจีเยาตัวขามันนั่นสก้าโตเบิดพี่มองเอเมียงอาเส้นพวยบีเชนเอจีเอกลีเชิดูก้ามมองเวงเกดีมองเอเมียงอาเอ็นดิคามยาอาพวยบียาบียนดีนี่แหละเกมพี่วีทูอินดูเอ็นขึ้นดาหน้าจับียนดี มองเอี่ยงอารมณ์หน้าบ้าก้าเสียเสียบีเสียเสียบียนดีพี่น้องปั้มเป็นยาอาเจริญดีมันนั่นสก้ารอข้างในวิ่งวิ่งเวลเลบีไอเสียน่าอยู่ในห้างดูดีมองเอี่ยงเอาบีซีวีไอเดวินตัวรอมองเลยล่ะไม่อายมามาโก้เนสกาแฟพิเศษกว่าข้ากาลีพิเศษไม่เอ็ดเวดอไม่ใจดูพิเศษตัวเบลอพิเศษเอี่ยงมามาข้างในลาบุน้อ เขาแกมาจีมองเอี่ยมอ่ะขันด้วยวิ่งวิ่งกอบีตัวบุรอมันนั่นสมาลงจีป้าบ้านเองเอ็งจีป้าเลี้ยวดาวเวทาบีเอียบอดเวนเล่นนี่ดีเอาคำเป็นเวมท้าบ้ามองเอี่ยมกอบีประกันอาสเวบอชาบีมันนั่นสอาเดชจีวีมาจีกอบียาบาบีเอเอมองเอี่ยมเล่ทเวมีบิวมันนั่นสก้าลาบ้ามองเลยเอ๋มามาเขาในไก่ในลูเล่นนะ มันได้เลี้ยบูบีที่ก้าเอโร่ยาดิวูรูปยองบีของไก่ท่าเทมาเย่มามาโก้เสจโอกลีสวยบีบ่าวมองเอี่ยมมาแค่เจ้าเนียรอดียาเข่งอ่ะมองเอี่ยมตาเนี่ยมาโดนซาที่มีเลียนเป็นตู้มามันได้ได้ดอลูบิโอยังเลี้ยพี่วีปูทูนี่ได้ดียาคู่ลูกูที่เลี้ยงในเนี่ยเบียร์ไม่สวยเนาะมาเส้นทางหัวเนาะตัวดอเอาเช่นอ่ะยูเนี่ยมาขยันเลี้ยงในเนี่ยเบียร์รอดี มันนั่นสก้าครีมอดเวนไทยในวีมองเอี่ยมงาชิดเวลาช้ากาในเนเปียดีมันนั่นสอยเลไรมาโจ้จิงเลี้ยงกูเป็นเมียนยาดีมองเอี่ยมมาลูบิโอยังเลี้ยพี่วีเจ้าชิ้นเลี้ยงชิมยาอามาเบี้ยมาไม่เอาใส่ไทยเนียดีมองเลยเจ้าเป็กูในเปียองกวยปีรอปะคงูในเปียโนงามองในตาข้างยาเก่าตะกวยอดอตะตาตัวบีมองเอี่ยมงาทรีเบย์วีเจ้ามันโดเลไม่ยาชีน้องไปเช็ดจ้วงดู
ကျင်းရင်ရွယ်လေးစီဝေသွားကြတော့သည်ကိစ္စများပြီးသွားတော့မောင်အေးမြတ်မှာထူပူ၍အိမ်ချေစတိစပွဲသို့ထွက်၍ထိုင်နေသည်အေးကျန်လာတော့ပြင်းလွင်မျိုးရာသီဥရုတွင်ချွေးစေးများကပြန်နေသည်ဖြင့်ရေအေးနှစ်ခွက်အားဆင့်၍တောက်ချလိုက်သည်မနန်းစောကတော့လူဝင်ဆန္ဒပြေစုံပြီးဖြစ်၍နှစ်ချိုက်စွာအိမ်မောကြာသွားသည်မောင်အေးမြတ်အတွင်းများရောက်ရခန့်နေသည်ကျေးဇူးချင်ကိုပြမမိပြီကာမိတုမိစ္ဆာသရကံအား ဖောက်ပြဲကျူးလုံးမိပြီတိုးတော်သူ့ဘာမှမတတ်နိုင်တော့ညနေကြောက်ရောင်းဝယ်ရာတွင်လည်းအစင်မပြေရခိုင်ကလိုမဟုတ်မန်းနန်းစော့ခေါ်သည့်ဈေးကမရသည့်အပြင်ဈေးပင်အနှိမ်ခံရသည်အိမ်တော်ရေဖောက်ပြန်သည့်ဖြစ်စောမွန်လာမင်းသမီးလည်းမကဲနိုင်တော့ညမိုးချုပ်မှမန်းတလေးသူပြန်စင်းပြကြသည်မန်းနန်းစော့ကပြောလာသည်မောင်လေးဘာမှအားမငယ်နဲ့အမပစ္စည်းတွေကပုတ်သွားတဲ့ပစ္စည်းတွေမဟုတ်ဘူး ထားနိုင်လေတန်ဖို့တက်လေပဲသူတို့အခုပေးတဲ့ဈေးကမန္တလေးမှာဘဲသူရောင်းရောင်းရတယ်မမတို့လည်းစင်းရတဲ့လူတွေမဟုတ်ပါဘူးထားလိုက်တော့ဘဲတော့ငါမှမပြစ်ဖို့တော့မာစီရီကားကြီးမှာ20တမိုင်စကန့်အရောက်တွင်ထိုးရသွားသည်ဘာဖြစ်တာလဲမောင်လေးကားပထိုက်တာစီပိတ်တာထနေအမကြီးခဏနားပါကျွန်တော်ဆင်းပြီးပြင်လိုက်ပါမယ်တော့ပါသေးသည်အနီးမှာထမင်းဆိုင်ဤမီးအလင်းအောင်ကြောင့်ဆက်ခေါင်ဖုံးအားဖွင့်လိုက်သည်နှင့် ကားပရိုက်တာအောင်အားမြင်နေရသည်မောင်အေးမြတ်မှာကျွမ်းကျင်သောဆက်ဆရာဖြစ်၍မကြာမီပြင်၍ရပြီးစစ်မောင်းခဲ့ကြသည်ဇီရောကြီးရွာအရောက်တွင်မိကြီးပြောင်းသွားပြန်သည်မောင်အေးမြင့်စင်းပြင်ရပြန်သည်မောင်လေးဘယ်လိုဖြစ်တာလဲကွမသိဟုအမကြီးရေအရင်ကတခါမှမဖြစ်ဘူးပါဘူးညစိန်နိုင်ကြောမှအိမ်ပြန်ရောက်ကြသည်ထိုးညကမောင်အေးမြင့်အိမ်ပြန်ခြင်းမပြုနိုင်တော့ ကားကိုယ်တော်ပေါ်ထပ်လိုက်ပင်အိပ်ရသည်ညတန်းကောင်ကြွတွင်မန်းနန်းစောကမောင်အေးမြင့်နှင့်အတူလာ၏သည်တရေစားလေကျက်သွန်နှစ်တက်စားလေကျက်သွန်ဖြစ်၍မောင်အေးမြင့်ဘဝမှာမထူးတော့လျှက်ကြုံရေအဆုံတွင်တက်ကုံရွှေဆုံဖွင့်၍နှင်းချတော့သည်နောက်ပိုင်ဥပကောင်မချိချိန်အိမ်ပေါ်များအလုံးများနေခြင်းတွင်မန်းနန်းစောရောက်လာလေရှိပြီးမောင်အေးမြင့်ကားကိုယ်တော်ထပ်ခိုးလေး၌နေခင်းကြောင်တောင်ပင်နှစ်ပါးသွားကြသည် ဤသို့ဖြင့်နှစ်ပေါက်လာတော့ပူမိုရဲတင်လာကမောင်အေးမြင့်ကားကိုယ်တော်ထပ်ခိုးကလေးမှာပူသည်ဟုအကြောင်းပြပြီးမန်းနန်းစောကလကောက်ရင်အိတ်ခမ်းသူမောင်အေးမြင့်အားခေါ်၍ဖောက်ပြန်ထက်လာသည်ပူမိုရဲတင်လာကြ၍တနေ့တွင်အိမ်ဖို့တယောက်ကတွေးသွားပြီးဥပါကောင်းအားပြန်တိုင်ဟန်တူးသည်ဥပါကောင်းခီးမထွက်တော့ခေါက်ရိုက်ပင်မသွားတော့ပေအိမ်မြဲနေတော့သည်မျက်နာသုံးသုံးမုံမုံနဲ့မရအားလဲအလိုမလိုက်တော့ မောင်အေးမြင်အားလေအပြည့်မရှိအပြည့်ချ၍စူးဆဲနေတတ်သည်လင်းမရခြင်းလည်းမတဲ့တော့မြင်းတခြင်းဆိုင်သည်နှင့်စကားများကြတော်သည်အပြင်သို့လည်းရခင်ကလိုထွက်ခွင့်မပေးတော့မတော်မဖြစ်၍သွားရလင်းလေဥပါကောင်ကိုတိုင်ကားမောင်း၍လိုက်ပို့တတ်သည်မောင်အေးမြင့်နှင့်သွားရလင်းလေအိမ်ဖို့တယောက်အားထဲပေးတတ်သည်မောင်အေးမြင့်မှာကားမောင်းရနေသွားပြီးဥတန်းချောင်းနှင့်တွဲ၍မာလီလောက်ကူသာလောက်ရသည်ကများလာသည် တနေ့တွင်ပြင်းမြို့မှာဥပါကောင်း၏ငယ်ပေါင်းတငယ်ချင်းတယောက်ဆုံးသဖြင့်ဥပါကောင်းမဖြစ်မနေခီးသွားရန်ကြုံလာသည်မန်းနန်းစောကိုခေါ်တော်လဲမလိုက်သဖြင့်တူးတဲ့လင်းယောပါကားဖြင့်ထွက်သွားသည်အိမ်ပေါ်မြောက်တော့ကြက်ကြက်တဲတဲမှာခဲ့ဟန်တူးသည်မန်းနန်းစောကဈေးကြိုသို့သွားရန်မောင်အေးမြင့်အားခေါ်သည်အိမ်ပေါ်တူးကဥပါကောင်းမှားသည့်အတိုင်လိုက်ရန်ပြင်တော်လဲမန်းနန်းစောကမခေါ်ပါအိမ်ပေါ်မိန်းကလေ
jem hod the pile. Uba gong big at mango. Pisa yam jabba. Manan's on him, how immuno. Sejo and the ace I win way. Lucian does the wet win, tanja di. Molly, Palo lo jamale. A poji, did wabi tene. Amaji, Geno alo treadle me. Jau jabe. Minsika, biolaji lagwe. Pajan alo tuya male. Pale, Mamao, machetola. Mamao, chebare. Time, Mamaga, lingine throw. Genoru, jadanga jetta, dome temare. Menga, to keep yonana ugwe. Tumia lujine. Tuling, lane tuyare, thread the kabungu, majabula. Jama bogwe. Mama, jama me. Me, mama go guni bebuda, a thing sounded bido. Mama, pelulo male. Era, mama dawin tazama. Mama coinda, me be lagabido. Hoke, mama. Tuniga, drone no, sejua babi.
Denai adwin, Abian, Yaula jadi. No zalombe, mende de pie, nejadi. Uba gongado. Nangajin, yelewin, masanobe. Now the name, yan again. Piemuma, endo, bian yauladi. A chene, ace jong, the other pie. Maya jolia, bianle, chomo nedi. Lemia, same yedi nepie. Nyan ebindwin, chanwin I. A ye wine puedi. Uba going, mazwe, ling out gole, paita the pie. Aimbo miabi. Mong Amyane Udan Jonugale, Bien Sin Ekan Yadi, Tonyaga Mojo de Pie, Mong Amy Amabianai, Mong Amy Shine Yui, Udan Jonga, Sani Nimagong Hu, Jongbiaga, Quen Dong Yui, Sauci Zwa, Amyan Wadi, Aye Waima, Uba going Hebong, the Najemia Pi Yui, Adorne Mabiba, Nya Saturnai Kama, Aye Wai, Tay Yadi, Tonyaga, Tusan Zwa, Manan Soma, Ede Mia, Ekan Damaga, Tumaba Wene Digo Tuyadi Ede Mia Bianduabi Nya Sudden I Kama E Momiane Mo Emino Why they busy the Pie Nyaza Sajadi Uba Gone Manan Sorugaro Nyaza Bim Sajarobe Abota Tetuajadi Nya Denai Kama Mo Emi Gagurong Takugle Dwin Eya Wimpiadi Lemianau Sembi Dwad the Pile Tu Wanda Nimidi Mo Emi Ebio Dwabi Denai Kan Jadwin Gagurong the car are powerly to you. Do a me are corny dango, jayadi. Molly, the car poem are old, mamma ba. A ya win no jan in the pier. Mong emi ma. A ya ma, doro name, matanai. Now the jane takoroma. The car ta, point bean I know thee. Molly, mamma ba. A mian laguba o. Papilule, mamma ye. Uba gong, baby tene. Ara, long woo, chow jayao. Eh? Uba gonga. Yagabe, yet all day, gongiba. Penejong, they are a lay. A canima. Mamma o chayen, yet tattoo jamme so be. Mamma do yet a quesy, dojare. Do quetego. Mamma chan you ya, nyazi, tail I day. Eddie a sega, deny a duen. Cana gurema, piana doabi, yaw dwata day. Ara, longigo, peluja and gomle. Mamma ye. Dear dime, tali bo. A sailor, do mamma mota. A mulon, amba so be. Tupada, de rebo, macomula. Eh, ara cone. Time, mamma, eri coni shide, canema, me yet of who. Mongly neve, lie dome. Mamma ye, comam la pia. Doja, ebori di doye, macoma woo. Uba coma, machidobe, mongly ye. Pedugo, johnny a malay. Tiema, jizo, solu, mamma ve shidora. Pale. Mongliga, mamma go, machapula. Mamma o, machabo pia, chetaba. Chin lag it, gongli. Manan so gabin, usong yui. Mong emian lego swabi, aya, winjadi. Maduyara jabi pi yui. Hati ni hu tamo ado. May machoji gabin, usong yui. Gagurong bota dwin, chepwe, nueja biandi. Uba gong machiro yui. Lola swa chi, bluja the pier. Mane moling anima, abio jaro di. Aya win no jay yui. Nemiama, no jadi. A ne maro, bolo nyanibi piedi. Uba gonga, mate de ve, duimia anedi. Aimbomia no yui, cane, wenji ya. Uba gonga. Mananso, now, say cut that ha. Now, say you, miambosa. Todo biobi. Three le, mimio, duaro di. To a chain duen, a cane duen. Mananso a, madwege jaba. Say you, boya adwe. Mong emi a, la nose. Aimbomiaga, mananso go. Mong emi ne, dwe yui, duia jin, piedi. Yaga, Manansone, Moimino, Dujazi. A chase moy, cargo round the car. Mabake me genjao. Mananso, Boyan, a chameyage. Manansoma, a janji do, piedi. Dadimia, piajadi, abo mia. Don't laza, Joe baby. Lanziane, Mumbumiaba, baby. Tony masabi, aloma, tobi lady. Uba gongado. Say yon yaw your chain, son dwadi. Chan say ma. They son be, deny joke and jama. Kanagurema, Piagwe, Dwara Dole, Uba Gongma, A Say Dobby, Chichin, Dizongjim Hope, Say Yong Yongma, Dizongjim Piedapi, Denai Adwin, Yenque, Seseje, Pudo Yadwin, Kanago Adwin, Piagwe Debe, Biana Nido, Say Miago, Dwigiajin, Piedi, Uba Gong, Chichin, Madison Yajemale, Yedom Yado, Nim Yadwin, Tame Masabe, Jew Nalone, Pijang, Abyodi Nalonga, A Say Dolishido, Uba going a jinjong, piedi.
เจ้าดาวบีมาอาศัยเทิดาดอเยอาเต้าตะเพียอาศัยอันนี้เดินเช่นเช่นมาเปล่าเวเจ้าอาการเนี่ยพิจารณาเปล่าดีอาศัยเจเจมาอาศัยอันนี้เดินเปล่าตะเพียเช่นน้องจ้ามาเตยส่งยาจีนเพียไปเลยมีมีตัวเป็นเพียสิลูดามูเพียดีอ่ะด้วยอะมูกาโปลาโรดีมะก้ามูฮุดีใส่กวยามาเชี่ยหูดอสักกบอันใดจวนเจนเลยมาดอเยลงอันด้วยอะเดย์สิเสสิตะเพีย อมูมาโปลาโรดีเอ็งบอกมีอาชาพวยวยมีมีเตเตเพียเสสีดีเพียสีเตเตลูเตเตเพียสมีพี่วยมันนั้นส่วนเนี่ยมองเอ็งมีโนอาปู่มาต้องตรงยานเนี่ยเตเตลีโรเพียอาใครมาอมูดีสาวบีเตียสวยยาอมูมาบอบบีเตเตใครลงเตเพียนั่วสลงอาจูรันจ้าขังเสียงอเมย์ช้ามาไล่เชนเพียเลยที